መርሐባ ብኩም ሓይሳም መተቅብለትና፣ ምን ድል እንዴ አትሌና ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከሰልፍ ክሉ ለዐባይ ርሱም። ሀይአት ከህረበት ኤረትርያ ሐዲስ ንዛም መትከበት ሕሳብ አንበተት። መዳላይ እግል መሀረጃን ዲብ አቅሊም ጋሽ ባርካ ቀሩብ ተሚም በጽሐ። ዲብ አቅሊም ግብለት እብ ሰበት መራቀበት ደቅጥ ደም ወብዕድ ሕማም እጅትማዕ ገብአ። ሜርሐት ኢራን ወትርክ ጎማት ወደው። ድወል ዐረብ መዋዲት እስራኤል አትዓጋበያ። ብሪጣንያ ለጸብጠተ መርከብ ኢራን እግል ትጠልቀ ክምሰልቱ ልትሀደግ ሀለ። መታብዓትኩም ዲብ ንሴ፣ አዜ ተፋሲል አክባር እግል ንእቴ። ሀይአት ከህረበት ኤረትርያ ሕሳብ ዘባይና እግል ትከምክም እብ ኮምፕዩተር ለልሰደ ንዛም ሐዲስ ክምሰል አንበተት፣ መማቅርሓይ ሽቅል ለፈሬዕ ናይ ተጃረት በህለት ኢንጂነር አናንያ ተስፋማርያም እግል ኤሪና ሐበረ። እግለ ዲብ ልትከእለል ምን ለዐል ቅድረት ለገብእ ህላ ለልብል እብ ሸዐብ መጽእ ለጸንሐ ሸካዊ እበ ከስስ፣ ኢንጂነር አናንያ ለጸንሐ መሻክል እብ ሰበብ ለዲብ ሀይአት ለሳደፈ መጋድዕ ክምሰልቱ ሐቆ ለአማ፣ እሊ ሐል እግል ልርከብ ገብእ እበ ጸንሐ ጅህድ ዘቡን ኖሱ ዐዳዱ እንደ ቀርአ፣ ዲብ ቀበት 45 ምዕል ሕሳቡ ለደፍዕ እቡ በሰር ጋብእ ክምሰል ሀላ ሸርሐ። እሊ ንዛም ሐዲስ ምን ወርሕ ጃንዋሪ 2019 እንደ አንበታ ለሀላ ዕዳይ ውንዙፍ ለከስስ ቱ ለቤላ ኢንጂነር አናንያ፣ እተ ሐልፈ ሰብዕ ወርሕ ክእሉል ለሀላ ዕዳይ ዘቡን ቅድረቱ ምን ረክብ ረአሱ ቀደም እብ ክምኩም እግል ልድፍዖ ክምሰል ቀድር፣ ኢገአት ምን ገብእ ህዬ ምስለ ናይ ክል ወርሕ ድፍዕየት ለልትጃማዕ አግቡይ ደፍዕ ጋብእ እሉ ክምሰል ሀለ አብርሀ። ምን ቀደም ወርሕ ዲሰምበር 2018 ለሀለ ዕዳይ ክእሉል ህዬ፣ ለሀይአት ተስፍየት ክምሰል ወዴት እግል ዘባይና ሐብሬ እግል ተሀብ ክምሰልቱ ሐበረ። ዲብ ሀይአት ከህረበት ኤረትርያ መማቅርሓይ ሽቅል ንኡሽ ፈርዕ ንዛም ሐብሬ አሰይድ አስመሮም ዮሴፍ እብ ጀህቱ፣ ለአተ ህለ እብ ቴክኖሎጂ ለሰተ ንዛም ሐዲስ ዲብ አስፈየት ወገያደት ሽቅል ዶር ክምሰል ቡ እንደ ዘክረ፣ እሊ እግል ልትሰርገል ለሰደ ኮምፕዩተራት ወሰርቨራት ድሉይ ክምሰል ሀለ አከደ። እሊ ዲብ መዲነት አስመረ እብ ለአግደ መርከዝ እንቡት ለህላ ንዛም ሽቅል፣ ምስል ወቅት ዲብለ ብዕድ አፍረዓት ወአካናት እግል ለሰሕብብ ክምሰልቱ ለአፍሀመ አሰይድ አስመሮም፣ ዘቡን ሰአል ምን ቡ ሐብሬ ለለህዩቡ ሸቃላ ዱልያም ክምሰል ህለው ሸርሐ። ዘባይን እተ ሀበው ረአይ፣ እሊ እንቡት ለህላ ሐዲስ ንዛም ሽቅል፣ እግለ ጸንሐ አምሆላል ወመታክል እግል ልባልሕ ለህሌት እሎም ሰእየት ሸርሖ፣ እግል ለአተላሌ ወእት ብዕድ ድዋራት እግል ልሸቀብ ቡ ትፋነው። ሀይአት ከህረበት ኤረትርያ፣ ቀደም እላ ዐዳድ ለቀረኡ ሕሳብ ናይላ እት መንፈዓት ወለወዐለት ከህረበት ለለሐይቦ ሸቀላ እንደ ከስአት ትሸቄ ክምሰል ዐለት ልትአመር። ዲብ አቅሊም ጋሽ ባርካ፣ እብ መዓውነት ለጅነት አዕያድ አቅሊም ወመሻረከት ሰቡዕ ልጅነት ብዕዳት፣ እግል መሀረጃን ወጠን ሰነት 2019 ገብእ ለጸንሐ መዳላይ ናይ ደንጎበ ደረጀቱ ክምሰል ባጽሐት ሸርሐ። ርኢስ መማቅርሓይት ለጅነት ናይለ አዕያድ አሰይድ እድሪስ ሳልሕ እተ ለወደየ መቃበለት፣ ለመዳላይ ዲብ አርበዕ ናይ ጅግረ ወሰለስ ለጅነት ሰዳየት እንደ ትከፈለ ገብእ ሐቆለ ጸንሐ፣ ለገብአ መዳላይ ኩሉ ዲበ ዓዳት ኤማን እብ ኤማን እተ ለትብል ስቅረት ለረከዘ ክምሰልቱ ወደሐ። ለጽበጥ ህዬ፣ ብዝሒ ዓዳት ወዲቡ ለሀላ ውፋቅ ወውሕደት እበ ተስትህል እግል ልትሸረሕ፣ አስሌቱ እንደ ተሐንፈለት ህዬኒ መትፈርጀት እበ ለረይሕ እበ ገበይ ወእግል ጅል ሐዲስ ለተአደርስ ወተአወርስ ገበይ ዱሉይ ክምሰል ሀላ ሐበረ። ዲብ አቅሊም ግብለት መራቀበት ለሀ ክም ስከሪ፣ ደቅጥ ደም ወፋጽም ለሀለ አዝመት ለመስል ለኢለዐዴ ሕማማት መጦርለ እግላ ለለዐዴ ሕማማት ለልትሀየብ መትሐሳር እግል ልትሀየቡ ክምሰል ለስትል ዲብ ዮም 9 ወ10 ወርሕ 8 ዲብ መዲነት መንደፈረ እተ ገብአ እጅትማዕ ተሐበረ። መስኡል ፈርዕ ውዛረት ዓፍየት ዲብ አቅሊም ግብለት ዶክተር አማኒኤል ምሕረተአብ፣ ዓም ወራታት ሙአሰሳት ዓፍየት እበ ከስስ እተ ቀደመየ ሐብሬ፣ ዲብ ናይ ሰልፍ ስስ ወርሕ እለ ሰነት እለ፣ ዲብ ሳረዮት ወመዳፍዐት ለለዐዴ ሕማማት ለረከዘ ፍገሪት ሰኔት ለትረከበት ምኑ ለለደምዕ ሽቅል ክምሰል ሰርገለ ሸርሐ። ዲብ አቅሊም፣ ሕማም መላርየት እብ ውፋቅ ሙጅተማዕ ወአጅህዘት ሕኩመት እግል መዳፈዐቱ እብ ደቅብ ልሸቀሉ ምንመ ህለ፣ ምስል ናይለ ሐልፈት ሰነት ልትመጣወር እንደ ህለ ላኪን፣ ዕልብለ እበ ሕማም ለልትጸበጦ አንፋር ወሱክ ክምሰል ህለ ሐቆ ወደሐ ዶክተር አማኑኤል፣ ዲብ ወርሕ ፌብራይር ወማርስ እበ ለዘልመት ዝላም ሐናኒት እግል ትትፋረስ ሰበት ቀድረት ክምሰል ተአከደ። እተ እብ ደረጀት ምዴርየት ለትቀደመ ተቅሪር ዋጅበት መራዐየት ወመራቀበት ምነ ለወደው ሐማይም ቲቢ ለ9 ምእታይት ክም ሐየው፣ መትመዳድ ክታበት ዲብ ምን ተሐት 5 ሰነት ለዐመረው አጀኒት 84 ምእታይት ክምሰል ባጽሐ፣ እብ ደረጀት መዕያ ወዐዶታት ለገብአ በርናምጃት አትፋዝዖት ህዬ ለለደምዕ ክምሰል ዐለት ወደሐ። እት ገሌ ባካት ለልትርኤ ሕዴ ወእብር ብንየት ተሕትየት ሙአሰሳት ዓፍየት ክምሰልሁመ፣ ሕዴ ወከራብ መካይን አምቡላንስ ገሌ ምነ መታክል ክዳማት ዓፍየት ክምሰል ዐለት ሐበረ። ሓክም አቅሊም ግብለት አሰይድ ኤፍሬም ገብረክርስቶስ እተ ቀደመያ ከሊመት፣ ለሐዋን አሽናክ እግል አደቀቦት፣ ክል በዐል መቅደረት ዓፍየት እብ ማዕጸም ወመሰባል እግል ልሻርክ ሐቆለ አትፋቀደ፣ ፈዓልየትላ ስቱታሙ ለህለው በራምጃት እግል ዐወቶት ሸዓብ ወእዳራት ክም በዲሮም እብ መቅረሕ ወውፋቅ ክም ሸቁ ወደሐው። ወዚረት ዓፍየት አሚና ኑርሕሴን እብ ተረተ፣ ለትሰአዋ መትመዳድ ክዳማት ዓፍየት ብቁዕ እግል አከዶት፣ ክምሰልሁመ ለህለ መሕገዝ ወመታክል እግል ባልሖት እብ እህትማም ልሸቅቡ ክም ሀላ እንደ ሐበረት፣ እብ ፍንቱይ ዲብ አድውየት ወቅወት አዳም ሐል ሻፍግ እግል ልግበእ ክምሰል ተአከደት። ዲብ አቅሊም ግብለት ምን መራክዝ ዓፍየት አስክ እስብዳልየት መርጀዕየት ለልትመደድ 60 ሙአሰሳት ዓፍየት ህለየ። መራቀበት ኢቃኑናይ መክተብ ክዳማት ውሸባ፣ ኳራንቲን፣ ብቅል ወሔዋን ዲብ ምዴርየት ሰነይ ዲበ ሐልፈያ ክልኤ ሰነት፣ እምበል ገበይ ቃኑን ዲብ ዐድ እግል ልእቴ ለጀረባ ዝያድ 2 ሚልዮን ናቅፋ ለልትዋገም ጅንስ ጅንሱ ፈርያት እት መራቀበት አተ። ለጸበጠ ፈርያት ሐርስ ሐመሊት ወፈዋክህ ወእተ ክምሰሉ ቤጭ፣ ስጋ ደወሪ፣ ድድ ባልዒን፣ አስርየት፣ ሰማድ፣ ስራይ ንዋይ ወናብረ ሔዋን ክምሰል ሸምል መስኡል ለመክተብ አሰይድ ዘርእሰናይ ጸጋይ ሐበረ። ለናይ መራቀበት ወራት እብ መሻረከት ሰብ ሽርከት፣ ቅስም ጀማርክ፣ ፖሊስ ማልየት፣ መአሰሰት ትጃረት ቀይሕ በሕሪ፣ ውዛረት ዓፍየት፣ መራቀበት ሕዱድ ወእዳረት ምዴርየት ተሰነይ ክምሰል ሰርገለ አሰይድ ዘርእሰናይ እብ ተውሳክ ሸርሐ። ለዲብ ሐንቲ መራቀበት ለወዕለ እንታጅ ሐርስ እብ ሰብ መቅደረት ዋጅብ በሐስ ሐቆ ለገብአሉ፣ ገሌ ልትሸነክ እት ሀለ ለሰሩ ህዬ ክምሰል ነዳ ወኪል ኤሪና ለሰአለዮም ጀሀት እንደ አሸረ ሐበረ። ኢቃኑናይ እንታጅ ሐርስ ዲብ ሙጅተማዕ ወወጠን ለለአጀርዩ ናይ ዓፍየት መሻክል እቅትሳድ ወመደረቱ ቀሊል ሰበት ኢኮን፣ ትጃር ምን ክእነ ላታ ተጃረት እግል ልትጀመሎ መክተብ ክዳማት ውሸበ ሔዋን ወብቅል ምዴርየት ሰነይ ትላከ። ውዛረት ሐርስ ምስል ምጽአት ኢንፍሉዌንዛ ሰራይር ዲብ ሰነት 2005 ምን ካርጅ ለልአቴ በንበን ጋራት ወቤጭ እብ አዋጅ ክምሰል አብጠረቱ፣ ምናተ ለምን ካርጅ ለእቴ እብ ኢቃኑናይ ገበይ ልታላለ ክምሰል ሀለ ለአሸረ መክተብ፣ መትናፋዕት ዔማቱ ለኢትደላ ፈርያት ሐርስ እብ ዓመት ቤጭ ወስጋ ደወሪ ህዬ እብ ፍንቱይ ምን መትዛባይ እግል ልትጀመሎ አትፋቀደ። ሓይሳም ሙተቅብለትነ መታብዐትኩም ዲብ ነሐምድ፣ አክባር ቀበት ዐድ ዲብል እንደ አትማምና፣ አዜ ዲብ አክባር ካርጅ እግል ንትዐዴ ቱ። ርኢስ ኢራን ሐሰን ሩሓኒ ወታንጃሁ ርኢስ ጠይብ ኦርዶጋን ማሌ እተ ወደወ ናይ ተለፎን መፍሀመት፣ ድወሎም ናይ እቅትሳድ ዕላቀተን እግል ልጠውራ ምን ቀደመን ለአተያሁ ውፋቅ እተ ሐጭረ ወቅት እት ፍዕል እግል ለአውዕላሁ እግል ልሽቀያ ክምሰልቱ ተአመረ። ኢራን ወትርክ እት ፍንጌሀን ገብእ ለጸንሐ ናይ ሰነት መትባዳል ተጃረት ዲብ 30 ቢልዮን ዶላር እግል ልወቅላሁ ክምሰል ፈሀመያ ተቃሪር ለሐብር። እብ አሳስ እሊ ትርክ እተ ሐልፈ ሰለስ ወርሕ ሌጠ 2.2 ቢልዮን ዶላር ለዐውላ ብድዓት ምን ኢራን ክምሰል አቴት ልትአመር። ኢራን ወትርክ ናይ እቅትሳድ ወዲፕሎማስየት ዕላቀተን እግል ልትዳቀብ ክምሰል ልትፈሀመያ ዲብ ልትአመር፣ ክልኢተን ድወል ዕላቀተን ምስል አምሪከ ዲብ ለሀ ጎጌ ገይስ ክምሰል ሀለ ልትሀደግ። ኢራን እብ ሰበብ ጠወሮት በርናምጅ ስላሕ ነወዊ ወብዕድ ቅደይ አምን እብ ለበከስስ ምስል አምሪከ እት አከይ መፍሀመት ሽሙማት ክምሰል ህለየ፣ እብ ሰበቡ ህዬ እዳረት ዋሽንግተን ዲባ ደውለት ማንዕ እቅትሳድ ዋይደት ክምሰል ህሌት መሐልሊን ወደሐው። ድወል ዐረብ እስራኤል እትለን አምዒላት ቅሩብ እስራኤል እት ረአስ ፈለስጢን ለአጅሬቱ ህጁም እብ ሽደት ክምሰል ሰቀያሁ ተአመረ። ለመሕበር ቅዋት አምን እስራኤል ዲብ መዲነት አልቅዱስ እት ረአስ መስግድ እትለ ወደዉ ዝያድ 60 ፈለስጢኒን ለጃርሐው እቱ ህጁም እተ አባካት ክሉቅ ለሀለ አከይ መቅርሕ ክምሰል ከየልሙ አትዓገባ። እስራኤል ናይለ እት ረአስ አዳም ለጀሬት ከሳር እትለ ባካት ክልቅት ለህሌት ሓለት መስኡልየት ክምሰል ራፍዕ ለመሕበር አትዓገበ። እምበል እሊማ፣ ሰብ ሰልጠት እዳረት ፈለስጢን በሊስ ናይለ እስራኤል ለወዴቱ ህጁም ለተትሓዘ ከጥወት እግል ልንስኦ ክምሰል ቀድሮ ሕቡራም ህለው። እብለ ህዬ ለሓለት እግል ትትኬለም ክምሰል ቀድር መሐልሊን ወደሖ። ብሪጣንያ ዲበ ሐልፈ ወርሕ ዩንዮ ዲብ ጀበል ጣርቅ ለጸብጠተ መርከብ ትጃረት ኢራን ዲበ መጽእ ወክድ ቅሩብ እግል ትጠልቀ ክምሰል ቀድር ልትሀደግ ሀላ። ኦሮት ናይ ኢራን በዐል ሰልጠት እሊ እበ ከስስ ዲበ ሀበየ ሐብሬ፣ ብሪጣንያ ለእላ ካርዐት ህሌት መርከብ ኢራን እግል ትጠልቀ ለሰደ ወሳይቅ ህዩብ ክም ሀላ፣ ለመርከብ ህዬ ዲበ ሐጭራ ወክድ እግል ትጠልቀ ክምሰልቱ ትሸርሐ። ለናይ ኢራን በዐል ሰልጠት እሊ ሸርሕ እሊ ለህይብ ለሀላ ሰብ ሰልጠት ጀበል ጣርቅ፣ እብ ሰበብ መትከራዕ መራክብ ተጃረት ፍንጌ ብሪጣንያ ወኢራን ስዱፍ ለሀለ መሻክል እግል ልትሀወን ልትከደም ክም ሀለ ሐቆለ ሀበየ ሐብሬ ቱ። ቅዋት በሐር ብሪጣንያ፣ እትሓድ አውሮጳ እት ሶርያ ለቀረረያ መኔዕ እቅትሳድ ክምሰል ከይደት እግለ ተዓገበያ ወመርከብ ኢራን ዲብ ዮም 4 ዩንዮ እት ማይ ጀበል ጣርቅ ክምሰል ካልዐያ፣ ቅዋት በሐር ኢራን እብ ጀህቱ፣ ዲብ ዮም 10 ዩልዮ ዲብ ከሊጅ ሁርሙዝ መርከብ ትጃረት ብሪጣንያ ክምሰል ካልዐት ልትፈቀድ። ለሐደስ ብሪጣንያ ደሐን ናይለ እብ ከሊጅ ሁርሙዝ ለለሐልፈ መራክብ እግል ተአድምን እባ ለልብል ህደፍ፣ ዲብ ባካት መራክብ ሐርብ እግል ትእኬ በለት እግል ትልአክ ክምሰል ቀሰበያ፣ እብ ሰበቡ ህዬ ፍንጌ ክልኤ ድወል ድቁባት መሻክል ዲፕሎማስየት ስዱፍ ክም ሀለ ለባካት ምን ቅሩብ ለደሉ ሸርሖ። ሰብ ሰልጠት ጀበል ጣርቅ ፍንጌ ብሪጣንያ ወኢራን ስዱፍ ለሀላ መሻክል እግል ልትሀወን፣ ክልኤ ለደውለት ጻብጣተን ለህለያ መራክብ ተጃረት እግል ልጠልቃ ከድሞ ክምሰል ህለው መተቅብለት ለአፍህሞ። ሐይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ ልታም ሀለ፣ አዜ እታ ብዕድ ታርፍ ለሀለ በራምጅና እግል ነሓልፈኩም ቱ። ወደሐን መዮ።